ໄໝສົງພີ່ນ້ອງຜູ້ຍິນຂ່າວໄທເຮົາທັງເສັງຄ່ະ. ມື້ນີ້ກໍຕົກແມ່ນຢູ່ໃນວັນທີ 18 ເດືອນເຟບຣວາຣີ ປີ 2026 ໃນຄ່ະແລ. ວັນມື້ນີ້ກໍໄດ້ມີທັງຂ່າວຫຼາຍໆຫົວຂໍ້ເສຍ ທີ່ມາໝອກລັດປືນແຜ່ໃຫ້ພີ່ນ້ອງເຂົາກວ່າຢູ່ໃນຄ່ະ. ອັນດັງສຸດແລ້ວຄ່ະ ມາຖອມຍິນກ່ຽວກັບເລື່ອງຂ່າວຂອງສີເຊິ່ງມານຮຸບຊິມເອົາຄືນເວງຜາຊອງ ທີ່ໃນມືຈຸ້ມລຸກຟື້ນຢາງແດງວ່າໃນອໍ. ແລະ ຮູ້ວ່າເວງຜາຊອງ ອັນມີໃນເຊເວງຢາງແດງ ອັນຈຸ້ມລຸກຟື້ນຢາງແດງເຂົາຕຶກຊິມກຸມກຳໄວ້ນັ້ນ ໄດ້ຖືກຂອງສີເຊິ່ງມານຂຶ້ນໂຫຼດຕຶກຊິມເອົາໄລ່ຄືນໃນວັນທີ 15 ເດືອນເຟບຣວາຣີໃນເຍົາວ່າໃນ. ເວງຜາຊອງ ອັນທັບເສິກປະຕິໄມສົງເຈີຈາດຢາງແດງ KNPP ເສິກເຂດແຂເຈີຈາດຢາງແດງ KNDF ແລະ ກຸ່ມຂອນແຮງເສິກລຸກຟື້ນເຂົາໂຮມກັນເສ ຕຶກຊິມກຸມກຳໄວ້ນັ້ນ ໄດ້ຖືກໄພຂອງສີເຊິ່ງມານໃຊ້ຕຶກແຜນການເສິກ ຕຶກຕໍ່ອັນມີຊື່ວ່າ ຈັນໄນມິນ ໃນນັ້ນເສ ໂທເສິກໂຫຼດຕຶກຊິມເອົາໄລ່ຄືນວ່າຈັ່ງນັ້ນແນ. ທັບເສິກຂອງສີເຊິ່ງມານ ແລະ ທັບເສິກລຸກຟື້ນເຂົາ ໄລ່ເປັນປາງຕຶກ ເລກປາງຕຶກໃຫຍ່ ປອກປ້ອງມັນມີ 31 ປອກ ໄດ້ຊິມເອົາຄືນເວງໂຫເສີເສຍເຍົາ ໄພເຊິ່ງມານຮຸບຊິມໄລ່ປາ ທັງເຄື່ອງກອງກາງຫຼາຍແສນ 17 ເລົາໂຕຕາຍ ແລະ ເຄື່ອງໂຄອັນກ່ຽວຂ້ອງໝາກແຕກເຈີໃນເສ ປືນເຜົາວ່າເຊິ່ງມານເຂົາກໍໄດ້ມີລ່ອງຕາຍກວ່າກຳພອງເໝືອນກັນໃນເຍົາ. ທີ່ຢູ່ດ້ານເຊົາອັນກ່ຽວຂ້ອງກັນທັງສາສະໜາ ແລະ ສັງໂຮງຮຽນ ທີ່ຢູ່ດ້ານເຊົາໄພຖານະໄຊຍາ ລົງປອງຈຶ່ງໂຮງຢາ ຫ້ອງຢາ ແລະ ທັງເປັນເຈຄົນເມືອງໃນເວງເຈີໃນ ແລະ ລູກກວາຍຍ້ອນປາງຕຶກນັ້ນ ຕຶກເຕັມໃຫ້ກຸມລຸມລາຄືນໃຫ້ໄວທີ່ສຸດວ່າໃນ. ທັບເຊິ່ງມານຂຶ້ນກຸມກຳລາຍເຊເວງຜາຊອງເສແລ ນາງອຳຫຶງອຳນານໃນ ທີ່ປຶດເສັ້ນທາງລົງກັນກັບສືບລອຍໂກ ທີ່ ມສ ໂພໂສ ພຣະເຄ ຜາຊອງ ຂຶ້ນເຍົາໃນຂອງສີເຊິ່ງມານປືນເຜົາໄວ້ນັ້ນແນ. ສືບໃນກໍຄ່ະ ມາຖອມຍິນຂ່າວເສິກວ່າ UWSA ຕັ້ງປີຕຸສິດລາຫູເມືອງໂຕນ ເຄັ່ງແຂງກັນເສິກຕໍ່ກັນວ່າຈັ່ງນັ້ນແນ. ເຂົ້າທັງ 5 ເຖິງ 6 ວັນມາໃນ ຕໍ່ເຖິງຍາມຫຼຽວ ເສິກວ່າ UWSA ປອດຈັນ ໄດ້ໜ້າລິນເສິກ 171 ທັບຫ້ວຍອໍ ເມືອງໂຕນ ຕັ້ງຈຸ້ມເສິກປີຕຸສິດລາຫູ ທັບໄປແລ່ນລິນ 1007 ເຄັ່ງແຂງກັນເສິກຕໍ່ກັນ. ວັນທີ 14 2 ເດືອນ ປີ 2026 ຍາມກາງໃນເຊົ້າໝອກ 3 ເຖິງ 4 ໂມງນັ້ນ ເສິກວ່າເຮກາປີຕຸສິດລາຫູ ຍ້ອນຊອກກ້າວວ່າໃນແລ ປີຕຸສິດກໍນັ້ນ ອຳຮູ້ຊື່ລາກອງປອດ ຈື່ເສີເສິກວ່າໂຮມແຮງສາມກໍ ເຂົາອັນຢືນຢັນແຈ້ວ່າຜູ້ມີຈັນອ່ອນໄພເສິກວ່າ UWSA ຕາຍທັງທີ່ກໍໜຶ່ງ ກວ່າຕາຍໃນທັບຫ້ວຍອໍກໍໜຶ່ງວ່າໃນ. ຄົນປຸ່ງປາແຄມກໍໜຶ່ງລະທີ່ຜູ້ໃດຮອກວ່າ ໂຕຕາຍເສິກວ່ານັ້ນແທ້ມີທີ່ໜ້າຈ້ອງຫຼົງໜ້າກອງໝູ່ນັ້ນອໍ ເຂົາລອງເສເຖິງໝໍ້ກັນເຖິງທີ່ຢື້ກັນນັ້ນກວ່າ ອັນຕາຍໃນຍິນວ່າຜູ້ມີຈັນເນີເສິກວ່າ ກຳພອງກໍຍິນວ່າຕາຍສອງກໍສາມກໍໃນຢູ່ ກ້ວຍການຮູ້ແຕ່ໂຕແທ້ຜູ້ມີຈັນເສິກວ່າຕາຍກໍໜຶ່ງແລະ ເສິກວ່າຈັງໄປລົງກວ່າກຸງວານເຍົາວ່າໃນ. ທີ່ເຂົາດັງຕັບກໍທັດຈອມດັງແດ່ທີ່ນ້ຳຫູຂຸນ ຄອກໂວ ວັນເໝີ ລີສໍ ຕັ້ງແພ ຕາກວາງ ຕັ້ງຂຶ້ນກວ່າລອຍປາຄີ ຕັ້ງເຂົ້າອອກເວງປຸ່ມປາແຄມເຈີໃນ. ຄົນຢູ່ໜ້າກອງໝູ່ອຳໄຂ່ອອກຊື່ກໍໜຶ່ງລາດວ່າ ເສິກວ່າໃນເຂົາແວດວັນປາຄີລີສໍໄວ້ຕໍ່ເຖິງວັນມື້ໃນ. ຕັບລາຫູມີທີ່ນັ້ນທີ່ໜຶ່ງ ທີ່ເມືອງຫາງທີ່ໜຶ່ງ ຍິນເຂົາວ່າເຊິ່ງມານອຳປັນວ່າຢື້ລາຫູ ອັນເອົາແຮງເສິກອອກມາປິກຕັ້ງກໍ ໃນເຂົາທັງເຊັດວັນໃນໃຫ້ຖອຍປັນວ່າ ວ່າແນ. ເມື່ອໂຫເລີນໃນເສິກລາຫູອອກຕັ້ງກວ່າຈອມແດນດິນອັນມຸງຈູຕັ້ງເມືອງໄທຍາເສິກວ່າໄປກວດທັດແລ ສອງຝ່າຍໄລ່ຕອກແຕກກັນມາ ເຂົາອັນຢືນຢັນແຕ່ວ່າໄພເສິກວ່າມີລອງເຕີໝັດລູຕາຍແລ ລຳກວດທັດຊອກຫາຜູ້ປົນປ່ຽນແລ ເມື່ອວັນທີ 14 ປົນມາໃນ ສັ່ງວາງແຜນຄຶງຕີເນີປາງລອງແທງກຳໃນ ພື້ນທີ່ອັນເສິກວ່າຕັ້ງປີຕຸສິດລາຫູມີບັນຫາກັນໃນ ເມື່ອເດືອນເຊັບເທັມເບີ ປີ 2025 ປົນມາໃນກໍເສິກວ່າທີ່ຄົນເມືອງປຸ່ມປາແຄມຕາຍກໍໜຶ່ງ ບາດເຈັບໜຶ່ງກໍວ່າໃນ. ຍາມຫຼຽວຄົນກໍອັນຖາງເຖິງວ່າ ຢື້ເສິກວ່າໃນປາງຕໍ່ລອງໜ້າກອງໝູ່ນັ້ນ ຈື່ອາຕີ ໄພເສິກວ່າຕີໄວ້ໂຕມັນໃຈແລະມີມັນໃຈເອົາກວ່າກຸມຂັງໄວ້ໃນທັບຫ້ວຍອໍ. ເຫຼືອນັ້ນເມື່ອໂຫເລີນໃນກໍເສິກວ່າ UWSA ໃນຄົນປຸ່ມປາແຄມກໍໜຶ່ງ ເຈົ້ານາງຍິງວ່າກໍໜຶ່ງກວ່າເມືອງໄທໃນ ຈຶ່ງຍອບໄວ້ຄົນທັງລົດເຄື່ອງ ຍັງໄປປ່ອຍມັນຄືນຕໍ່ເຖິງວັນມື້ໃນ. ແບບຢູ່ຫາມານເມືອງໂຕນແຕ່ ຄົງຄວາມໜັກໄວ້ທີ່ເສິກວ່າ UWSA ໃຫ້ຖອຍອອກ ເອົາພື້ນທີ່ອັນແຖມແຮງເສິກປັກເປີທີ່ເໝີເຈີໃນເຊັງໆ ປ້ອມຖອນທີ່ສົ່ງແຮງກວາດລ້າງກວ່າວ່າໃນ. ສືບໃນກໍມາຖອມຍິນຂ່າວກ່ຽວລອງນາງຍິງເວງຕັ້ງຢ້ານກໍໜຶ່ງ ອຶກນ້ຳຢາເມົາກຳ ໂລກັນນຳ ແລະ ລູເຊັງໃນ KTV. ເມື່ອວັນທີ 16 2 ເດືອນ 2026 ນາງຍິງແຊນອາຍຸ 30 ປີ ກໍກວ່າຢູ່ເຊົາໄວ້ທີ່ເວງປາງສັງ ກໍແອວຮ້ານປຽວມ່ວນ KTV ທີ່ໜຶ່ງເສ ອຶກນ້ຳຢາເມົາກຳ ອັນຄົນທັງນຳຮ້ອງວ່າ ເຄ ອຳນານ Happy Water ນັ້ນນຳເຖິງຫ້າກອກແລ ເຖິງທີ່ເປັນຊອດກວ່າ ເຖິງໃສ່ໃຈບໍ່ຮູ້ກວ່າໃນເຍົາ. ເປິງເປັນອັນນາງຍິງກໍອັນອຶກນ້ຳຢາເມົາກຳນຳໃນຮ້ານປຽວມ່ວນນັ້ນ ແຜ່ອອກມາເນີສື່ຕົງວົງກົນໂຊຊຽວມີເດຍ ຈອດໂຕກວ່າເຊັງ. ຄົນເມືອງພື້ນທີ່ກໍຮູ້ຈອມລອງນາງຍິງອັນຮູ້ເຊັງກວ່ານັ້ນ ແລະ ເນທີ່ສື່ຂ່າວເຂົາວ່າ ມານັ່ງກິນນ້ຳກວ່າເຖິງຫ້າກອກນັ້ນນະ ມິວໃນມັນແຮງໜາ ກິນກອກຫຼຽວກ້ວຍກໍຈັ່ງເປັນອໍ. ເມື່ອແຕ່ ລະ ເປັນນັ້ນກຶ້ງກັ້ງມັນເຮີ້ແຮງເສ ເຮັດໃຫ້ມັນຖວຍໃຈອຳອີ່ມ ອຳຄຶດກັນ ມັນນາງລູ້ຕາຍກວ່າທີ່ໂຮງຢາກຳສືບ ວ່າໃນ. ໄດ້ຮູ້ວ່ານາງຍິງກໍລູ້ເຊັງກວ່າຍ້ອນຢາເມົາກາມ ອັນຂາຍໄວ້ໃນຮ້ານປຽວໂມນ KTV ນັ້ນ ເປັນເຈົ້າເຄືວ່າຈາຕີເອິງ ມັງສຽງ ວຽງຕັງຍານ. ມັນນາງມີລູກຫຼານໄວ້ສອງກໍເສ ພໍເຈົ້າເຮືອນເຈົ້າໂຜມັນນາງກໍລູ້ເຊັງກວ່າຫຶງເຍົາ ວ່າໃນ. ຈຳໜ້າຫ້ອງການຜະລິດເມືອງວາ WSP ລາຍງານອອກໄວ້ແທ້ ການທີ່ໂຮງປຽວໂມນ KTV ບາ ຄລັບ ເຈີໃນຂາຍໄວ້ບາ ຊັ້ນ 5 ໃນ ເຮັດຫ້າມໄວ້ເປັນທາງການແລ ໄດ້ສືບເອົາເລື່ອງກວ່າໃຫ້ເປັນທາງການ ຈອມໜັງປັກເປິງໃນເຍົາ. ຂ່າວເຈົ້າໜ້າທີ່ໄທຕີຫຍັບຄົນສີ່ກໍ ອັນໃຊ້ທິກທອກປອມເສແລ່ນກິນເງິນເปิ้ນ. ຈຸ້ມຢອກແລ່ນກິນເງິນເປີ້ນໃນກໍມີກູເຈົ້າກູເຈງເຕອອ. ເມື່ອວັນທີ 10 ເດືອນເຟບຣວາຣີໃນ ຈຸ້ມປະລິກໄທ CIB ເມືອງໄທເຮັດປາງສັບແຈ້ງຂ່າວກວ່າວ່າ ຕີຫຍັບໄດ້ຈຸ້ມຈາແພນ ອັນເຮັດທິກທອກປອມເສ ແລະຫາຫຼອກແລ່ນກິນເງິນໂຫຍຊວນໃຫ້ລົງທຶນລາງຕີໃນເມືອງໄທວ່າໃນ. ຈຸ້ມເຂົາໃນໃຊ້ຕື້ສື່ໂຕວົງກົນ ເໝືອນໜັງລາຍເຟສບຸກເຈົ້ານັ້ນເສ ຫາໂຕເຫຍື່ອອຸບລາດໃຫ້ມືດກຶຈຳໃຈກັນເຍົາ ໂຫຍຊວນໃຫ້ມາເປັນຜູ້ຕັ້ງໂຕການຄ້າຂາຍໃນທິກທອກຊອບ ເຈີອັນເຂົາລາດວ່າຜູ້ຕັ້ງໂຕການຄ້າຂາຍໃນ ອຳໂລຂາຍ ອຳໂລສົ່ງໂຄຂອງສັງ ເຂົ້າຮ່ວມລົງທຶນລາງຈອມກ້ວຍກໍໄລ່ນ້ຳແມັດນ້ຳຕອນມັນຈອມໜຶ່ງຄຶ່ງເຍົາວ່າໃນ. ສັງເຂົ້າຮ່ວມລົງທຶນລາງຈຶ່ງນ້ຳແມັດນ້ຳຕອນອັນໄລ່ມາຕີການຄ້າຂາຍໂຄນັ້ນ ເຕອອກມາໄວ້ໃນປັນຕີໃນແອັບພລິເຄຊັນທິກທອກຊອບ ກ້ວຍກາເງິນນັ້ນມີໄວ້ເສັ້ນໝາຍມັນກ້ວຍ ອຳຖອນອອກໄລ່ ຕີລາດວ່າລາຍຖອນເອົາເງິນອຳແມ່ນໃນແລ ອາກ້ອງແງອຶດໄວ້ ສັງໃຄ່ໃຫ້ອາກ້ອງປືດປັນຄືນຈຶ່ງໃຫ້ໃສ່ເງິນກວ່າແທ່ງວ່າດັ່ງໃນ. ກ່ຽວເລື່ອງລາວໃນເສ ມີຄົນກວ່າຕຶງແຈ້ງໄວ້ທີ່ໂຮງຜະລິດ 88 ກໍ ເຈີເຂົາຊຸມເງິນກວ່າຈອມໝອກ 25 ລ້ານບາດປາຍວ່າໃນ. ຝ່າຍຜະລິດເຂົາຈັດແຜນການກວດທັດເສ ຕີຫຍັບໄດ້ຄົນກ່ຽວຂ້ອງສີ່ກໍ ຢູ່ເຊົາໄວ້ໃນເມືອງໄທຫຼາຍໆທີ່ ຜູ້ມີບຸນພອນເຂົາໄດ້ຍຶດຊິມເອົາໄວ້ໂຄຂອງແລເງິນຄຳ ແລທີ່ດິນເຮືອນເຢເຂົາ ອັນເງິນໄທກຶ່ງຕານ 114 ລ້ານບາດ. ຫຼືເຊັ່ນນັ້ນ ເຕປືດເລື່ອງເອົາຕັງຜິດກວ່າ ລວຍຕັງຜິດໂຮມກັນຫຼອກແລ່ນເປີ້ນ ປືນແຜ່ຂໍ້ມູນຜິດແລ ປົນແປນປັກເປິງໝາຍມີໄພຄອມພິວເຕີແລ ລອງເງິນຕອງເຈົ້າໃນວ່າໃນ. ຝ່າຍຜູ້ມີບຸນພອນເຂົາຕຶກຊົນປັນຟັງວ່າ ສັງເຕຈັນດາວໂຫຼດເອົາແອັບພລິເຄຊັນອັນໃດເສອຳວ່າ ໃຫ້ເຂົ້າກວ່າຈັນໂຫຼດເອົາທີ່ໃນແອັບສະຕໍ ອຳນັ້ນ ເພລສະຕໍ ກ້ວຍ ຢ່າໄປຫຍຸ້ມຍຳໃຜງ່າຍເສ ໂອນປັນເງິນເປີ້ນໃນເຍົາ. ຂ່າວເຈົ້າໜ້າທີ່ໄທຕີຫຍັບໄດ້ຢາທີ່ໃນຖົງເຄັ່ງແລຜັກໝີ່ຫໍ. ຄົນຕໍ່ຢາແລຊຶກໄທຕຶກຢື້ກັນທີ່ແດນດິນ ຝ່າຍຕໍ່ຢາຕາຍຫ້າກໍ ສືບຕີຫຍັບໄດ້ແທ່ງຢາມ້າທີ່ໃນຖົງເຄັ່ງແລຜັກໝີ່ຫໍ ອັນໂຫລ້ານເມັດມັນ. ທີ່ເຈຕອນເກ້ງໃໝ່ຮິມແດນດິນນັ້ນ ຊຶກໄທແລຄົນຕໍ່ຢາເຂົາຢື້ກັນ ຝ່າຍຄົນຕໍ່ຢາຕາຍຫ້າກໍ ຊິມໄດ້ຢາມ້າ 1,400,000 ເມັດ. ໂຈເຂົ້າຄິວໃນກ້ວຍ ຕີຫຍັບໄດ້ແທ່ງຢາມ້າແລຢາໄອ ອັນໂຫລ້ານມັນ ອັນໃສ່ມາທີ່ໃນກາຕັ້ງຜັກໝີ່ຫໍ ຜັກໝີ່ເຜິກແລໂຫເຄັ່ງໃນເຍົາ. ຂ່າວໄທແຕ້ມບອກກວ່າວ່າ ເມື່ອປົນມາວັນເສົາ ວັນທີ 14 2 ເດືອນ 2026 ຍາມໄວວັນນັ້ນ ເຈົ້າໜ້າທີ່ຕັບຊຶກໄທແລຝ່າຍໂຫມລົມແດນດິນເຂົາ ເປັນປາງຕຶກຢື້ກັນດັງຈຸ້ມຕໍ່ຢາເມົາກຳ ທີ່ຮິມ ວານຫ້ວຍກົກ ເອິງມອນປິນ ເຈເວັງ ເມືອງຜາງ ເຈຕອນເກ້ງໃໝ່ໃນເຍົາ. ເຈົ້າໜ້າທີ່ລາດວ່າ ພ້ອງເມື່ອເຂົາຕຶກເອົາໂຫມລົມຢູ່ນັ້ນ ໄລ່ມຸງຫັນຄົນໝອກ 10 ເຖິງ 15 ກໍ ແມກຖົງເປີ້ເສ ລຸກເໜືອລອຍ ອັນແຍນໄກກັນຕັງແດນດິນໃຕ້ໝອກ 4 ກິໂລມິເຕີເສລົງມາ. ເຈົ້າໜ້າທີ່ຈີ້ສັ່ງໃຫ້ກຶດຕາກວດທັດກ້ວຍກາ ໃຜປຸ້ນອຳກຶດ. ຫຼືເຊັ່ນນັ້ນ ເອົາກອງຢື້ເຈົ້າໜ້າທີ່ເຂົາແລ ເຈົ້າໜ້າທີ່ເຂົາກໍກາຍໄລ່ຢື້ຄືນເສ ສອງຝ່າຍຕຶກກັນໝອກ 5 ມິນິດ. ເມື່ອສຽງກອງເຢັນກວ່າຈຶ່ງ ເຈົ້າໜ້າທີ່ເຂົາຈັ່ງເຂົ້າກວ່າກວດທັດໃນພື້ນທີ່ ໄລ່ຫັນໂຕຕາຍຄົນຫ້າກໍ ມີຖົງເປີ້ໝາກມືໄວ້ 14 ລູກ. ໃນຖົງນັ້ນມີຢາມ້າເຢຖົງ 100,000 ແລ ໂຄມຕັງເສັງ ຊິມເອົາໄດ້ຢາມ້າ 1,400,000 ເມັດໃນເຍົາ. ໃນວັນທີ 14 ນັ້ນກ້ວຍໜັງເກົ່າ ທີ່ເຈຕອນເກ້ງລາວ ເຈຕອນເກ້ງໃໝ່ນັ້ນກໍຕີຫຍັບໄດ້ປາແທ່ງຢາມ້າຈຳ 10 ລ້ານ ອັນລັກລອມເຊິ່ງຊິມມາໃນໂຫເຄັ່ງໃນເຍົາ. ຍາມໂຫຄ່ຳ ພ້ອງເມື່ອເຈົ້າໜ້າທີ່ເຂົາຕັ້ງດ່ານຢູ່ໄວ້ທີ່ວານດິນຫຼົງ ເອິງເມືອງນາ ເຈເວັງເກ້ງລາວນັ້ນ ມີກາຕັ້ງກຸນລຳໜຶ່ງຫໍ່ເຂົ້າມາ ລາດວ່າຕັ້ງເຄັ່ງມາໃນເສຕາ. ໜ້າຕາຄົນຫໍ່ກາມີລອງຖາງເທີມໄວ້ແລ ຈັ່ງຂຶ້ນກວ່າກວດທັດໂດຍເໜືອກາ ໄລ່ຫັນຖົງອັນໃສ່ໄວ້ຢາມ້າຕາ 50 ຖົງ ຕັງເສັງມີຢາມ້າ 9,970,000 ເມັດ. ຄົນຫໍ່ກາລາດວ່າອຳໃຈໂຄມັນ ມີຄົນຈ້າງໃຫ້ຫໍ່ກາລຳນັ້ນກວ່າເຖິງທີ່ຕະຫຼາດໄທ ເຈເວັງ ຄະລອງຫຼົງ ເຈຕອນ ປະທຸມທານີ ກາຈ້າງໄລ່ຢູ່ 150,000 ແລ ຈັ່ງໄລ່ຫໍ່ມາກ້ວຍໃນເຍົາ. ເມື່ອວັນທີ 15 2 ເດືອນ 2026 ປັດໃນໃນ ເຈົ້າໜ້າທີ່ເຂົາມຸງຫັນກາໄຮລັກສີໝົນລຳໜຶ່ງ ຕັ້ງພັກໝີ່ຫໍເຜິກເຕັມປິກເສ ລຸກຕັງເວງປ່າເປົ້າ ກຽງໃໝ່ ຫໍເຂົ້າມາໃນເມືອງ. ກາລຳນັ້ນອຳມາຕັ້ງຊື່ ເງິງແວຫຼານກົດທັດຫຼາຍຕີເສ ຫໍມາແລ ເຈົ້າໜ້າທີ່ຈັ່ງຖັງເທີມເສ ລ້ອມລ້ອມມາຈອມຫຼັງ. ເມື່ອເຖິງເສັ້ນທາງໝາຍ 32 ເວງໄຄຍະນັດ ເມືອງໄທປອດກາງ ເຈົ້າໜ້າທີ່ເຂົາຈັ່ງກົດທັດໂດຍ ໃຕ້ພັກໝີ່ຫໍມີຖົງໃສ່ຢາມ້າ ມິກໝາຍ 999 ໂຮມທັງເສັງ 2,190,000 ແລະ ຕັ້ງຢາໄອສ໌ນ້ຳໜັກ 26 ກິໂລ. ກ່ຽວກັບເລື່ອງນີ້ເສ ເຈົ້າໜ້າທີ່ເຂົາຕີຫຍັບໄວ້ຄົນຫໍກາ ຄົນໄທອາຍຸ 43 ປີໃນເຍົາ. ໃນວັນທີ 15 ໃນກໍ ທີ່ຈີເວງແມ່ອາຍ ເຈຕອນ ກຽງໃໝ່ນັ້ນ ຊຽມເອົາໄລ່ຢາເມົາກຳ 2,500,000. ເມື່ອຍາມຫົວຄ່ຳນັ້ນ ຜູ້ໃຫຍ່ບ້ານ ບ້ານຕາໝາກກາຍ ເອິງຕາຕອນ ເຈເວງແມ່ອາຍ ໄລ່ທົບຫັນຖົງອັນຫຼີຖັງເທີມ ເທີມແປດໄວ້ໃນປ່າເຢຍາໃນແລ ຈັ່ງກວາດເດີງລາດໃນຕັບ. ເຈົ້າໜ້າທີ່ຫຼາຍຝ່າຍຮ່ວມກັນເສກວາດກົດທັດ ຈຶ່ງໃນຖົງເຊື້ອນັ້ນມີຢາມ້າ 2,500,000 ເມັດ. ເຈົ້າໜ້າທີ່ລາດວ່າ ເມື່ອໜ້ານັ້ນໄລ່ຫັນກາກະປາສີລຳລຳໜຶ່ງ ປົນຂ້າມຫຼານກົດທັດເສ ຫໍກວ່າຫ້ຳໄວ້ແລ ຖັງເທີມກາລຳນັ້ນເສ ຕຶກຈອບຈ້ຳລາມຈອມຢູ່ໃນເຍົາ. ໃນເຂົ້າຕັ້ງວັນເສົາວັນຕິດ ວັນທີ 14 15 2 ເດືອນ 2026 2 ວັນໃນກວຍ ຕີຫຍັບໄລ່ຢາມ້າທັງເສັງ 16,060,000 ແລ ຢາໄອສ໌ 26 ກິໂລກຣາມ ອັນລຸກຕັ້ງແລ່ນລິນມານັ້ນຢູ່ເຍົາ.